ສະບາຍດີ ສະບາຍດີ ພົບກັບແຊນແນວແຊມຈະເລີນອີກແລ້ວເດີ.ມີບໍ່? ມີໃຊ່ບໍ່? ບໍ່ ເຂົາເຈົ້າເຮັດໃສ່ກະໂຫຼກຈຳລອງເດ້ ມັນມີໜ້າກາກເດ້. ແລ້ວເຂົາບອກ ເຂົາອັນນັ້ນເອົາບໍ່? ເຂົາແຕ້ມໃສ່ກະໂຫຼກເອົາ ແລ້ວເຂົາກໍມາສາຍຢູ່ຕົວຈິງ ຫຼືວ່າເຂົາຊິແຕ້ມຄືໃນອັນໜ້າເອິກແມ່ນະ? ບໍ່ ເຂົາແຕ້ມໃສ່ກະໂຫຼກ ຍ້ອນວ່າເທິງຫົວເຮົານີ້ ໜຶ່ງ ມັນມີຜົມ ມັນຊິແນມບໍ່ເຫັນ ສອງ ມາຄັນແຕ້ມແລ້ວມັນລົງຮອດຫວ່າງໜ້ານີ້ ແລ້ວເຂົາຫັ້ນບໍ່ຢາກໃຫ້ ເຂົາບໍ່ແຕ້ມ ເຂົາວ່າມັນຊິເປັນໜ້າລິງໜ້າລາຍ ມັນຊິ ຢ້ານບໍ່ງາມ ຢ້ານຄົນເບິ່ງໄດ້ແບບເຮົາອາຍ ເຂົາຢ້ານແນວນັ້ນ. ເອົາ ດຽວໃຫ້ເບິ່ງຮ່າງກາຍແມ່ແຊມກ່ອນເນາະ. ອັນນີ້ແມ່ນເພິ່ນອ້ວກຫຼາຍມື້ ຮາກຫັ້ນແຫຼະເນາະ ເວົ້າພາສາບ້ານ ພື້ນບ້ານເຮົາດີກວ່າ ບໍ່ເວົ້າພາສາທາງການຫຼາຍດອກເນາະ. ເພິ່ນຮາກແຫຼະ ອັນນີ້ໄດ້ໃສ່ເນາະ ໃສ່ຮູສັກຢາເຂົ້າໄປ ເຈາະໄປຮູເລີຍ ເພາະວ່າແມ່ແຊມເປັນຄົນຜິວບາງ ແຊມເປັນຄົນຜິວບາງ ອີ່ຫຍັງກັດໜ້ອຍໜຶ່ງນີ້ເປັນຕຸ່ມເປັນຕໍນີ້ເນາະ ເປັນຄົນຜິວຄ້າຍໆກັນເລີຍ ຖືກຫຍັງກັດກໍເປັນຕຸ່ມເປັນຮອຍ ແມ່ແຊມຄືກັນແຫຼະ ຜິວບາງ. ແມ່ແຊມຕອນນີ້ອາຍຸ 59 ກໍຍັງຜິວບາງຢູ່ ແລະ ຫາເສັ້ນບໍ່ໄດ້ນີ້ ເຈາະກໍເສັ້ນເລືອດແຕກ ນີ້ເນາະ ເຈາະແລ້ວກໍເສັ້ນແຕກເປັນຂຽວໆຊ້ຳໆ ນີ້ ສອງສາມບ່ອນພຸ້ນ ນີ້ ສີ່ບ່ອນນັ້ນແຫຼະ ນີ້ເດ້ ທາງຫຼັງມືເດ້ ທາງຫຼັງມື ທາງຫຼັງມືອີກນີ້ ວ່າຢູ່ໂປໂປນີ້ ສອງ ເຈາະມັນບໍ່ ແລ້ວກໍເລີຍວ່າຕ້ອງໄດ້ເຮັດຮູເຂັມຈັ່ງຊີ້ເລີຍ ເອົາໄວ້ສັກຢາ. ແລ້ວບັດນີ້ເນາະ ຍັງອີ່ຫຍັງອີກແມ່? ນີ້ເນາະ ມີແບບ ມີອັນ ເອີ້ນວ່າຫຍັງແມ່? ໃສ່ຊື່ ໃສ່ຊື່ຄົນໄຂ້ ຊື່ຄົນໄຂ້ ແລ້ວກໍຜູ້ປ່ວຍອີ່ຫຍັງອີ່ຫຍັງ ຊິໄປຫຍັງ ມີຂຽນບອກອີກວ່າແພ້ຢາເນາະ ເພິ່ນວ່າ ເພິ່ນເປັນຄົນຮ່າງກາຍບໍລິສຸດ ບໍ່ຄ່ອຍພົບຢາປານໃດເນາະ. ຄຸນນ້ອຍ ອິນທະວີໄຊເນາະ ແມ່ແຊມ. ແມ່ມີຫຍັງຢາກເວົ້າກັບຍາດຕິພີ່ນ້ອງ ໃຜໃຫ້ຄວາມຊ່ວຍເຫຼືອເຮົາແດ່ບໍ່ແມ່? ຍາດຕິພີ່ນ້ອງຍັງບໍ່ທັນໄດ້ມາຮອດນະ. ບໍ່ ເວົ້າຜ່ານວິດີໂອ. ຕອນນີ້ກໍມີແຕ່ເຮົາກັບພໍ່ຊ້າງ ແລ້ວກໍແມ່ລອນນີ້ແຫຼະ. ມີແມ່ລອນ ລູກແມ່ລອນ. ແມ່ລອນຄົນເຊກອງ ມາກໍມາເຂົ້າຄີໂມເຂົ້າຢາຄືກັນນີ້ແຫຼະ ບັງເອີນມາເຊົ່າຫ້ອງຢູ່ນຳກັນ ລາວເຫັນລາວກໍເລີຍມາຊ່ວຍເຫຼືອ. ຕອນນັ້ນພໍ່ຍັງບໍ່ມາຫັ້ນ ກໍມີແຕ່ລາວຈູງໄປຈູງມາ ຂຶ້ນລົດຂຶ້ນເຮືອມາຫາໝໍນີ້ ແລ່ນເອກະສານກໍແມ່ນອ້າຍຈ່ອຍຫັ້ນ. ຫຼັງຈາກພໍ່ມາແລ້ວ ພໍ່ຈຶ່ງໄດ້ແລ່ນເຊັນແລ່ນອັນນັ້ນ. ມີຫຍັງຢາກເວົ້ານຳ ເສຍເງິນ ມີຫຍັງຢາກຝາກເຖິງເຂົາບໍ່? ກໍກ່ອນອື່ນກໍຂອບມົກຂອບໃຈເຂົາຫັ້ນແຫຼະ ທີ່ເຂົາມາຊ່ວຍເຫຼືອ. ຖ້າບໍ່ມີເຂົາກໍ ຕົວເອງກໍຊ່ວຍເຫຼືອຕົວເອງບໍ່ໄດ້ເນາະ. ລູກເຕົ້າກໍຍັງບໍ່ທັນໄດ້ມາຮອດ ດຽວນີ້ກໍອຸ່ນໃຈແຫຼະ ຜົວກໍມາຮອດ ລູກກໍມາຮອດແຫຼະ. ມື້ວານນີ້ກໍທໍ້ໃຈຫຼາຍ ຄິດວ່າຊິບໍ່ລອດນີ້ແຫຼະ. ເພາະເປັນຫຍັງ? ຮາກຫຼາຍ ເຈັບໃນສະໝອງນີ້ແດ່ ເພາະຕອນນີ້ສະໝອງບວມເນາະ ເພິ່ນແພ້ຢາຫຼາຍແລ້ວສະໝອງບວມ ບວມຕັ້ງວ່າສາມຈຸດທຸກຄົນ. ຄັນເປັນຄົນອື່ນນີ້ ຄືວ່າຄັນບໍ່ມີກຳລັງໃຈເຂັ້ມແຂງພໍນີ້ ລອດຍາກ ເພາະວ່າມັນບວມເຖິງສາມຈຸດໃດ໋. ສະໝອງເຮົານີ້ ແມ້ແຕ່ເຮົາລົ້ມເນາະ ຫົວກະແທກພື້ນຈຸດດຽວນີ້ ຜ່າຕັດສະໝອງນີ້ຍາກໃດ໋. ອັນນີ້ສາມຈຸດ ແມ່ແຊມເປັນເຖິງສາມຈຸດ ເປັນຄູນສາມຈາກທີ່ຄົນອື່ນເປັນ ແລະມັນບວມອີກ. ຜ່າຕັດບໍ່ແມ່ນຜ່າຕັດແລ້ວຊິໄດ້ນະແມ່ເນາະ ເຂົາຕ້ອງສາຍແສງ ສາຍແສງໃຫ້ມັນແຫ້ງ ໃຫ້ມັນ ເພາະມັນມີນ້ຳ ມັນເປັນນ້ຳ ມັນເປັນຄ້າຍໆແບບເຮົາບວມແບບຄືຖືກໄຟດາກຕາມແຂ້ງຕາມຂາຫຍັງຫັ້ນນະ. ແລ້ວກະມີຫຍັງຝາກຫາພີ່ນ້ອງແດ່ ເອື້ອຍກິ້ນ ອ້າຍຕວານເດ ສາວໃຈເດ ບັກດໍເດ ບັກຕິມເດ ຜູ້ເຂົາຊ່ອຍເຮົາ. ແມ່ນ ກໍຂອບໃຈເບິດທຸກຄົນແຫຼະທີ່ມີສ່ວນ. ຕອນນີ້ອາດຈະບໍ່ມີແຮງເວົ້າເດີເນາະແມ່ເນາະ. ເວົ້າຄ່ອຍໆເວົ້າ. ຕອນນີ້ກໍຍັງເມື່ອຍຢູ່ ເຈັບເບິດຄໍ ວ່າຫົວຮາກຫຼາຍ ຮາກຫຼາຍເລີຍເຈັບຄໍ ເຈັບຄໍ ກືນນ້ຳ ເພາະວ່າຄໍຈະບາດເນາະ ເວລາເຮົາຮາກ ຄືທຸກຄົນຮາກຫັ້ນແຫຼະ ຄົນອື່ນຮາກກະຄໍບາດຄືກັນ. ເວົ້າໜ້ອຍໜຶ່ງ ເວົ້າຂອບໃຈເຂົາໜ້ອຍໜຶ່ງ ເພາະເຂົາ ຜູ້ທີ່ວ່າມີບຸນຄຸນສຸດກໍແມ່ນເອື້ອຍກິ້ນຫັ້ນແຫຼ້ວ ລາວກະແລ່ນພາມາປາດມາຜ່າຕັ້ງແຕ່ເລີ່ມຕົ້ນຈົນຮອດຕອນຈົບນີ້ແຫຼະ. ມື້ອື່ນນີ້ລາວກໍມາແລ້ວ ມື້ນີ້ລາວຄາວຽກ. ເບິ່ງສ່ຳກັບເປັນຄົນໃນຄອບຄົວເຮົາ ແມ່ນ ຄົນໜຶ່ງຫັ້ນນະ ທັງໆທີ່ເພິ່ນ ລາວກໍມາຫຼາຍກວ່າຜູ້ເປັນລູກກໍວ່າໄດ້ຊະ ເພາະວ່າລາວມາໃນນາມຫຼານ ກໍຂອບມົກຂອບໃຈລາວ. ສິ່ງໃດທີ່ປະເສີດເລີດລ້ຳກໍຂໍເກີດແກ່ລາວ. ອ້າຍຕວານລາວກໍຊ່ອຍເຫຼືອມາຄືກັນ ລາວກໍມີສ່ວນຊ່ອຍ ເພາະອ້າຍຕວານເປັນຄົນທີ່ພາ ແມ່ນ ອ້າຍຕວານຫັ້ນເປັນຄົນແລກທີ່ພາມາພົບໝໍ ຈຶ່ງຮູ້ຈັກວ່າເປັນມະເຮັງ. ຕໍ່ມາແມ່ນເອື້ອຍກິ້ນພາມາປາດ ຈົນຮອດປັດຈຸບັນນີ້ກໍແມ່ນເອື້ອຍກິ້ນ. ສ່ວນບັກດໍ ບັກຕິມບໍ ອ້າຍມອດບໍ ເອື້ອຍແວເຫົ່າ ເອື້ອຍແວດຳ ກໍມາຢ້ຽມມາຢາມ ກໍຊ່ວຍເຫຼືອຢູ່ ເພິ່ນກໍໃຫ້ເງິນຢູ່ ໃຫ້ເງິນພໍໄດ້ແກ້ໄຂມາຫາໝໍນີ້ແຫຼະ. ກະພີ່ນ້ອງເຮົາກໍບໍ່ລ່ຳບໍ່ລວຍເນາະ ມີສ່ຳໃດເພິ່ນກໍໃຫ້ສ່ຳນັ້ນແຫຼະ. ບັກຫັນເພິ່ນກໍໃຫ້ຢູ່ ບັກຫັນກໍຝາກມາຊ່ອຍ ບັກແອມກໍຊ່ອຍ ກໍຊ່ອຍ ພີ່ນ້ອງກໍໄດ້ອາໄສເບິດທຸກຄົນຫັ້ນແຫຼະ ບໍ່ມີໃຜຖິ້ມໃຜປະດອກ. ກໍຂໍຂອບມົກຂອບໃຈເບິດທຸກຄົນ. ກໍຊິຮູ້ບຸນຄຸນ ກໍຊິລະລຶກເຖິງບຸນຄຸນເພິ່ນນີ້ແຫຼ້ວ. ຄັນວ່າຍັງໜຸ່ມຍັງນ້ອຍກໍຊິຫາໄດ້ກໍຊິຊ່ວຍເພິ່ນຄືນ. ອັນນີ້ເຖົ້າແຫຼະ ກໍບໍ່ກ້າສັນຍາແຫຼະ ມີແຕ່ຮູ້ຈັກແຕ່ຂອບມຸກຂອບໃຈ. ເສົ້າໃຈອີກ ມື້ນີ້ກໍໂທມາຕັ້ງເທົ່າໃດເທື່ອແລ້ວ ຢາກໂທມາເວົ້າກັບລູກນະ ຫາກບໍ່ເຈີກັນ ກໍອີ່ຕົນລາວຢູ່ ເປັນຫ່ວງຫັ້ນແຫຼະ. ຫັ້ນແຫຼະ ລາວເປັນຫ່ວງ ລາວໂທມາຕັ້ງເທົ່າໃດເທື່ອແຫຼະ ໄດ້ເວົ້າແຕ່ກັບພໍ່ ລາວພັດຢາກເວົ້າກັບລູກ. ອັນນີ້ກໍຍັງໂທຫາບໍ່ໄດ້ ເພາະຢູ່ພີ້ມັນບໍ່ມີສັນຍານເລີຍ. ໃຜເຂົ້າມານີ້ກໍໂທຫາກັນໄດ້ອະຄັບ ແລ້ວເວົ້າບໍ່ໄດ້ຍິນ. ອັນນີ້ກໍຕ້ອງຂໍອະໄພໃນຄວາມບໍ່ສະດວກຫຼາຍໆ ຝາກເຖິງສຳລັບພີ່ນ້ອງເນາະ. ອັນນີ້ແຊມຂໍຂອບໃຈແທນແມ່ທີ່ວ່າທຸກຄົນເປັນກຳລັງໃຈເນາະ. ເຖິງວ່າເຮົາ ແຊມເຂົ້າໃຈເລື່ອງການເງິນ ທຸກໆຄົນມີຄອບຄົວ ມີພາລະເບິດ ເຮົາບໍ່ໄດ້ຕິຫຍັງ ຊ່ອຍເຮົາໄດ້ກໍແບບຊ່ອຍບໍ່ເດືອດຮ້ອນເຈົ້າຂອງເອງເນາະ ກະຊ່ອຍ ກະຖືວ່າເຮົາ ແຊມຍິນດີທີ່ຈະ ແຊມຈະຈື່ລະລຶກເຖິງບຸນຄຸນສະເໝີ ແລະ ຂອບໃຈມາແທນແມ່ນຳເນາະ ເພາະວ່າແມ່ແຊມກັບແຊມກໍສ່ຳຄົນຄົນດຽວກັນ ຊ່ອຍແຊມ ຫຼື ຊ່ອຍແມ່ແຊມກໍສ່ຳກັບຊ່ອຍທັງສອງຫຍັງຫັ້ນນະ. ແຊມກໍຊິບໍ່ລືມບຸນຄຸນ ແລະກະໃຜທີ່ແບບບໍ່ໄດ້ຊ່ອຍເຫຼືອເລື່ອງກຳລັງເງິນ ເຮົາກະເປັນກຳລັງແຮງໃຈໃຫ້ເຮົາ ເຮົາກະດີໃຈແລ້ວເນາະແມ່ ສ່ຳນັ້ນເນາະ. ບໍ່ໄດ້ແມ່ນວ່າຊິຢາກຮຽກຮ້ອງຕ້ອງການແຕ່ເງິນໃດ ເພາະວ່າການເປັນຜູ້ປ່ວຍນີ້ ກຳລັງໃຈກະເປັນສິ່ງທີ່ສຳຄັນ ຢ່າງໜ້ອຍກະໄດ້ຮັບຄຳເວົ້າດີໆ ໃຫ້ມັນກະມີແຮງແລ້ວຫັ້ນນະ. ບໍ່ແມ່ນວ່າໜ້ອຍໜຶ່ງເຮົາ ຢາກໄດ້ແຕ່ເງິນ ຢາກໄດ້ແຕ່ເງິນຫັ້ນເນາະ. ແຕ່ວ່າເງິນມັນກໍເປັນສ່ວນຊ່ວຍໃນການອຳນວຍຄວາມສະດວກເລື່ອງຢູກຢາ ເລື່ອງທີ່ຢູ່ອາໄສນີ້ແຫຼະ ເພາະວ່າເຮົາບໍ່ແມ່ນຄົນໄທ ແຕ່ເຮົາມາປົວຢູ່ໄທເນາະ. ແລະ ແຊມກໍຂໍເປັນກຳລັງໃຈໃຫ້ກັບທຸກຄົນທີ່ເປັນມະເຮັງເລີຍເດີ. ຂໍໃຫ້ທຸກຄົນທີ່ເປັນມະເຮັງທົ່ວໂລກເນາະ ແຊມກັບແມ່ຂໍເປັນກຳລັງໃຈໃຫ້ເຊົາໄວໆ ສູ້ເນາະ. ມະເຮັງມັນເປັນພຽງເຊວໂຕໜຶ່ງນ້ອຍໆເທົ່ານັ້ນ. ໂອ້ຍ ໄຄແນ່ເນາະ ເປີດໄຟ ບາງທີບໍ່ໄດ້ເປີດໄຟ. ບາງທີອັນນາງພະຍາບານມັນເຂົ້າມາ ເພິ່ນກະສັກຢາໃຫ້ເນາະ ສັກຢາຢູ່ບ່ອນນີ້ແຫຼະ. ນີ້ ວັນນີ້ຕົກໃຈໝົດ ເພິ່ນບໍ່ໃຫ້ຖ່າຍວິດີໂອຕອນທີ່ເພິ່ນສັກເນາະ ແຕ່ວ່າຖ່າຍວິດີໂອຄົນໄຂ້ ແລ້ວກະຖ່າຍວິດີໂອແບບອັນນັ້ນໄດ້ ແຕ່ຫ້າມຖ່າຍວິດີໂອໃນລະຫວ່າງການຮັກສາຫັ້ນນະ. ການສັກຢາກໍຖືວ່າເປັນການຮັກສາບັນເທົາອາການໄປເນາະ. ເພິ່ນບອກວ່າ ກະມີຫຼາຍຄົນທີ່ເປັນພາວະແບບແມ່ນະ ແມ່ນເນາະ ຢູ່ພີ້ສີ່ຫ້າຄົນ ບໍ່ແມ່ນແມ່ແຊມເປັນຜູ້ດຽວ. ນັ້ນແຫຼະເນາະ ໂລກນີ້ມັນກະຊິວ່າຈັ່ງໃດ ເຮົາປ້ອງກັນໄດ້ໃດ໋ ມັນເປັນຕາຢ້ານຢູ່ຕອນມັນກຳເລີບ ແຕ່ວ່າຕອນທີ່ເຮົາຕ້ອງມີວິທີເຮັດໃຫ້ມັນແບບຕໍ່ຕ້ານກັບມັນໃຫ້ໄດ້ ຢ່າໃຫ້ມັນມາຊະນະເຮົາ. ເຮົາເປັນຄົນ ຄິດຊະວ່າເຮົາເປັນນາຍຂອງມັນ ມັນແຄ່ເປັນພະຍາດອັນໜຶ່ງທີ່ມາອາໄສຢູ່ໃນໂຕເຮົາ ມັນຄືຜູ້ອາໄສຫັ້ນນະ. ເຂົາເຈົ້າວ່າການຮັກສາມະເຮັງທີ່ດີທີ່ສຸດ ແມ່ນການຖ່າຍເອົາສານພິດອອກ ແລະ ເອົາສານອາຫານຕື່ມໃສ່ເນາະ. ແຊມຈະຂໍອີງຕາມຄຳເວົ້າຂອງໂຄຊນາຕາລີເດີ. ແຊມຂໍຂອບໃຈວິດີໂອຈາກໂຄຊນາຕາລີ ເພິ່ນເປັນຄົນໄທ ແຕ່ວ່າຢູ່ທີ່ອາເມລິກາ. ເພິ່ນເວົ້າໄດ້ດີຫຼາຍ ເພິ່ນເວົ້າໃຫ້ກຳລັງໃຈຄົນທີ່ເປັນມະເຮັງໄດ້ດີຫຼາຍ ແລະ ໃຫ້ຄວາມຮູ້ເນາະ ບໍ່ວ່າຈະເປັນກັບຄົນທີ່ເປັນມະເຮັງ ຫຼື ຄົນທີ່ຍັງບໍ່ໄດ້ເປັນຄືແຊມ ແຊມກໍໄດ້ຄວາມຮູ້ນຳ ແຊມກໍໄດ້ເກັບຄວາມຮູ້ຕ່າງໆ ໄປປະຕິບັດໃນຊີວິດນຳ. ແຊມຂໍຂອບໃຈໂຄຊນາຕາລີຫຼາຍໆ ທີ່ເຮັດວິດີໂອດີໆລົງຢູທູບໃຫ້ເຮົາໄດ້ຮັບຄວາມຮູ້. ແມ່ແຊມເອງ ຫຼັງຈາກທີ່ສະແກນສະໝອງແລ້ວ ຄັນຮ່າງກາຍເພິ່ນແຂງແຮງ ກິນເຂົ້າໄດ້ແບບນີ້ 3-4 ມື້ ດຽວກໍໄດ້ກັບບ້ານ. ອີກມື້ນີ້ເປັນວັນພຸດ ອີກວັນສຸກນີ້ ບາງທີອາດຈະໄດ້ກັບ. ແຊມກໍຈະເອົາວິທີຂອງໂຄຊນາຕາລີໝູນໃຊ້ໃນຊີວິດຂອງແຊມ ແຕ່ລະມື້ຊິບົດນ້ຳຫົວແຄຣອດ ຫຼື ພາສາລາວເຮົາແມ່ນຫົວກະລົດ ໃຫ້ແມ່ກິນ ຫຼືບໍ່ກໍຊື້ມາໄວ້ໃຫ້ພໍ່ເຮັດໃຫ້ແມ່ກິນເນາະ ຫຼືຄັນບໍ່ມີ ຫຼືໃຫ້ແມ່ເຮັດກິນເອງ ໄດ້ແມ່ເນາະ. ເຮັດໄດ້ຢູ່ລະວະ ມີແຮງລະເຮັດໄດ້ເນາະ ເຮັດຫຍັງກໍເຮັດໄດ້. ໄດ້. ໃຫ້ເພິ່ນໂຈະວຽກກ່ອນ ຊ່ວງນີ້ແຕ່ເກົ່າເພິ່ນເຮັດວຽກກໍເປັນຄິດໄລ່ບັນຊົງບັນຊີ ແລ້ວກໍບໍ່ຕ້ອງເຮັດແລ້ວເນາະ. ບັດນີ້ມາຢູ່ເຮືອນລ້າໆ ມາພັກຜ່ອນ ຢາກເຮັດອີ່ຫຼີໃຫ້ເຮັດຂະໜົມ ອະນຸຍາດໃຫ້ເຮັດຂະໜົມ ໃຫ້ເຮັດວຸ້ນໄດ້ ຊິເອົາວຸ້ນໄປຂາຍຢູ່ບ່ອນເຮັດວຽກແຊມ ໃຫ້ເຮັດຊຳນານ ໄດ້ຊຳນານ. ອັນເຮັດວຽກຄິດໄລ່ບໍ່ໃຫ້ເຮັດແລ້ວເນາະ. ຕອນນີ້ກະບໍ່ມີຫຍັງເນາະ ມີແຕ່ກິນເຂົ້າ. ດຽວໃຫ້ເບິ່ງກັບເຂົ້າຄົນໄຂ້ດີກວ່າວ່າ ຄົນທີ່ປ່ວຍເປັນມະເຮັງ ແລະ ທາງໂຮງພະຍາບານ ທາງສູນບຳບັດຜູ້ປ່ວຍມະເຮັງຢູ່ພີ້ ເພິ່ນຈັດອາຫານຈັ່ງໃດໃຫ້ເນາະ. ອັນນີ້ກໍແມ່ນກັບເຂົ້າເນາະ ນີ້ປິດໄວ້ ປິດໄວ້ກ່ອນ ເພາະວ່າຢ້ານແມງວັນ. ອັນນີ້ຈະມີໝາກອຶ ໝາກອຶຕົ້ມເນາະ ໝາກອຶຕົ້ມ ໝາກອຶໜຶ້ງ ບໍ່ແມ່ນໝາກອຶຕົ້ມ ໝາກອຶໜຶ້ງ ຂໍໂທດເນາະ ເວົ້າຜິດ. ພຸ້ນ ດາລາເພິ່ນເວົ້າມາແລ້ວ ເພິ່ນບັນຍາຍ ແລະ ສັບພະຄຸນເພິ່ນ. ນີ້ເນາະ ອັນນີ້ກໍຈະເປັນຂົ້ວຊີ້ນໝູ ອັນນີ້ຫາ ຫອມໆ ເປັນຕາແຊບ. ບອກເລີຍວ່າຂົ້ວຊີ້ນໝູນີ້ຫອມ ແລະກະບໍ່ມີແປ້ງນົວ ເພາະວ່າເພິ່ນຈະບໍ່ໃສ່ຜົງຊູລົດໃຫ້ກັບຜູ້ປ່ວຍມະເຮັງ ໃຫ້ງົດຜົງຊູລົດ ແລະເພິ່ນກໍບໍ່ໃສ່ ແບບຈາກກິ່ນນີ້ແຊມຂໍກາຣັນຕີວ່າແຊບ. ອັນນີ້ກໍຈະເປັນໄຂ່ຕຸນເນາະ ພາສາໄທ ຄັນພາສາລາວເຮົາກໍໄຂ່ຕຸນ ໄຂ່ໜຶ້ງ ໄຂ່ໜຶ້ງເນາະ ພາສາບ້ານແຊມ ພາສາລາວ. ເຂົ້າເນາະ ເຂົ້າເຈົ້າ ເຂົ້າສວຍ ຄົນກໍສວຍໄດ໋ເພິ່ນວ່າ ເພິ່ນບໍ່ຍອມໃຫ້ເຂົາແຕ້ມໜ້າ ເພິ່ນພະຍາຍາມເພິ່ນບໍ່ສວຍ. ອັນນີ້ກໍເປັນແກງບໍ່ແມ່ ແກງກະຫຼ່ຳ ແກງກະຫຼ່ຳ ໃສ່ຊີ້ນໝູ ໃສ່ຊີ້ນໝູ ໃສ່ຊີ້ນໝູໜ້ອຍໜຶ່ງ ແລ້ວກະຈະບໍ່ໃສ່ຜົງຊູລົດເຊັ່ນເກົ່າເຊັ່ນເຄີຍເນາະ. ທຸກຢ່າງຈະບໍ່ມີຜົງຊູລົດ ແມ່ແຊມບອກເນາະ. ກັບມາທີ່ດາລາໃຫຍ່ ເມື່ອກີ້ມັນມືດນຳ ແຊມປິດໄຟເນາະ ໃຫ້ມັນເຂົ້າບັນຍາກາດ. ບັດນີ້ເປີດໄຟແລ້ວກະຫູແຈ້ງຕາສະຫວ່າງຂຶ້ນ. ເອົາມາເລີຍ. ຕອນນີ້ກໍກິນເຂົ້າແລ້ວ ເພິ່ນໃຫ້ກິນຢາ ກິນເຂົ້າແລ້ວ ແລ້ວເພິ່ນກໍມາສັກຢາແລ້ວ ຕອນນີ້ເພິ່ນກໍໃຫ້ພັກຜ່ອນ. ຫຼັງຈາກຫັ້ນກໍ 8 ໂມງ ເພິ່ນຈະມາສັກຢາອີກເທື່ອໜຶ່ງ ແລ້ວກໍ 8 ໂມງອີກບັດນີ້. ແມ່ນ ແລ້ວກໍ 12 ໂມງກໍມາສັກອີກເທື່ອໜຶ່ງ ແລ້ວກໍ 3 ໂມງຈະສັກອີກເທື່ອໜຶ່ງ ແລ້ວກໍ 6 ໂມງແຈ້ງຈະສັກອີກເທື່ອໜຶ່ງ. ສັກຢາ ກ່ອນຊິສັກຢາຕ້ອງວັດຄວາມດັນກ່ອນ ແລ້ວຈຶ່ງສັກຢາທຸກໆຄັ້ງ. ຄັນຮອດ 6 ໂມງເຊົ້າ ແລ້ວກໍຖືວ່າໄດ້ຕຽມຢາເຄືອບກະເພາະ ກິນຢາເຄືອບກະເພາະ ແລ້ວຈະມີອາຫານ ມີຍາມມື້ເຊົ້ານີ້ ເພິ່ນຈະໃຫ້ກິນອາຫານອ່ອນ ຄືເຂົ້າປຽກເມັດ ບ້ານເຮົາເອີ້ນເຂົ້າປຽກຂາວແຫຼະ ເຂົ້າປຽກເມັດນັ້ນ. ຍາມທ່ຽງນີ້ຈະກິນເຂົ້າ ມີກັບ ມີຂອງກັບນະສາມສີ່ຢ່າງ ແລ້ວກໍມີຂອງຫວານ. ຍາມມື້ເຊົ້າຫັ້ນກໍຂອງຫວານ ຍາມມື້ທ່ຽງກໍຂອງຫວານ ຍາມມື້ແລງກໍກິນເຂົ້າ ແລ້ວກໍມີຂອງຫວານໃຫ້ທຸກຄັ້ງ. ກິນແຊບກວ່າລູກອີກ ເອົາໄປເອົາມາ ກິນແບບໄຮໂຊ. ແລ້ວນີ້ເພິ່ນກຳລັງພັກຜ່ອນເນາະ ແມ່ແຊມເພິ່ນພັກຜ່ອນ ເພິ່ນກຳລັງເບິ່ງໜັງທາງຊ່ອງ 3 HD ວ່າຊັ້ນ. ໃນການບັນຍາກາດຕອນນີ້ກະເທົ່າທີ່ເຫັນເນາະ ບັນຍາກາດເລີ່ມຕາເວັນຕົກດິນແລ້ວ ທ້ອງຟ້າກໍເປັນສີມ່ວງໆ ບົວໆ ແຫຼະ. ດຽວພົບກັນເທົ່ານີ້ກ່ອນບໍ? ຕັ້ງແຕ່ແຊມເດີນທາງຕັ້ງແຕ່ເຊົ້າມາ ກັບແຊມເດີນທາງອອກຈາກບ້ານແມ່ນປະມານ 10 ໂມງ 10 ໂມງປາຍນີ້ແຫຼະ ກໍເຮັດແລ່ນວຽກທຸກຢ່າງມື້ເຊົ້ານີ້ ຈົນຮອດເວລາ 11 ໂມງ ໄປຮອດຄິວລົດຢູ່ທີ່ສະຫວັນນະເຂດ ປະເທດລາວ ແລ້ວກະລົດອອກ ລົດເມອອກ ກະ 11 ໂມງເຄິ່ງ ຈົນພຸ້ນແຫຼະ ຈົນ 12 ໂມງເຄິ່ງ 1 ໂມງຍັງ ຈຶ່ງມາຮອດມຸກດາຫານ ກະແລ່ນມາຮອດພີ້ກະປະມານຊ່ວງປະມານບ່າຍ 2 ບ່າຍ 3 ເພື່ອຊິມາຮອດເນາະ ໂຄດເມື່ອຍເລີຍ ແລ້ວກະຫຼັບນຳທາງ ກະເລີຍບໍ່ໄດ້ຖ່າຍວິດີໂອ ແລ້ວກະຂັ້ນຕອນການຂ້າມຂົວ ເຂົາຈະໄປຖ່າຍວິດີໂອ ແຊມກະບໍ່ໄດ້ຖ່າຍມາເດີ ກະເລີຍວ່າບໍ່ໄດ້ນຳສະເໜີກັບການວິທີຂັ້ນຕອນການເດີນທາງຫັ້ນໃດຊ້ຳເນາະ ແຕ່ວ່າສຳລັບມື້ນີ້ກະຖືວ່າແຊມມາຢ້ຽມແມ່ ມາເຫັນແມ່ແລ້ວ ມາເຫັນບ່ອນແມ່ຢູ່ແລ້ວ ວ່າເປັນແນວໃດຫັ້ນນະ. ກະຖືວ່າມື້ນີ້ແຊມອາດຈະໄດ້ປິດວິດີໂອຢູ່ທີ່ມື້ນີ້ກ່ອນເນາະ ມື້ນີ້ກະຄືແຊມຈະປິດວິດີໂອຢູ່ນີ້ເລີຍ ແລ້ວຈັ່ງໃດມື້ອື່ນແຊມຍັງຢູ່ອີກມື້ໜຶ່ງ ແຊມຈະຖ່າຍວິດີໂອໃໝ່ເດີ ກັບຊຸດເກົ່າ. ບາຍບາຍທຸກຄົນເນາະ ສຳລັບມື້ນີ້ຂໍໃຫ້ທຸກຄົນນອນຫຼັບຝັນດີກັນແລ້ວກັນ. ຮັລໂຫຼ ມື້ທີສອງແລ້ວເນາະ ແຊມຫາກະຊິຕື່ນ ຕອນນີ້ເປັນເວລາ 7 ໂມງ ຫາກະຊິຕື່ນຫວ່າງໃນນີ້ເນາະ ແມ່ເພິ່ນກະຫາກະຊິມີພະຍາບານເພິ່ນເອົາເຄື່ອງກິນມາເສີບໃຫ້ເປັນເຂົ້າເຊົ້າ. ອັນນີ້ແບບຫາກະຕື່ນເມື່ອຍໆ ຕອນເດີນທາງມາປະມານມື້ນັ້ນເມື່ອຍເນາະ ເມື່ອຍ. ມື້ຄືນນີ້ນອນຕັ້ງແຕ່ 10 ໂມງ ແຕ່ຍັງເມື່ອຍຢູ່. ໄປເບິ່ງເຄື່ອງກິນແມ່ດີກວ່າຕອນເຊົ້າ ເພາະຈັກໜ່ອຍແຊມກະຊິໄດ້ກັບແຕ່ປະມານ 9 ໂມງ ເພາະວ່າມີວຽກຕິດຕໍ່ມາເນາະ ແຊມຕ້ອງໄດ້ຟ້າວກັບໄປເຮັດວຽກກ່ອນ. ໄປເບິ່ງດີກວ່າກັບເຂົ້າແມ່ຕອນເຊົ້າມີຫຍັງ. ອັນນີ້ຄືກິນຄົນໄຂ້ເນາະ ຈະມີອັນຫຍັງກະແມ່? ເຄັກ ເຄັກ ເຄັກຄົນໄຂ້ ມີໄມໂລ ແລ້ວກະຈະມີອັນນີ້ ເຂົ້າປຽກ ໂຈກ ກະຄັນໃຜທີ່ເປັນມະເຮັງກະສາມາດກິນແບບນີ້ໄດ້ເນາະ ເພາະວ່າອັນນີ້ເປັນໝໍຈັດ ໂຮງພະຍາບານເພິ່ນຈັດມາໃຫ້ສຳລັບຜູ້ປ່ວຍທີ່ເປັນມະເຮັງ ແຕ່ກະຈະມີສູດແບບບໍ່ໃສ່ຜົງຊູລົດຫຍັງຫັ້ນແຫຼະ ແຕ່ວ່າຈະໃສ່ຢ່າງອື່ນແທນຫັ້ນນະ ໃຫ້ທົດແທນໃຫ້ມັນມີລົດຊາດທີ່ແຊບຄືເກົ່າ ແຕ່ວ່າປາສະຈາກຜົງຊູລົດ ຫຼືວ່າແປ້ງນົວຫັ້ນແຫຼະເນາະ. ນີ້ເນາະ ໜ້າຄົນປ່ວຍ. ສະບາຍດີຍາມເຊົ້າ. ຄູນ ອາຫານເຊົ້າມາແລ້ວ ເພິ່ນໃຫ້ກິນຢາກ່ອນ ຈຶ່ງກິນອາຫານເຊົ້າ. ອາຫານເຊົ້າກໍມີເຂົ້າປຽກຂາວເນາະ ມີເຂົ້າປຽກຕົ້ມໃສ່ຊີ້ນໝູ ແຕ່ບໍ່ມີແປ້ງນົວ. ເຄັກນີ້ກະເພິ່ນຈະໃສ່ ບໍ່ໄດ້ໃສ່ນ້ຳຕານຄືເຄັກທົ່ວໄປ. ແມ່ນ ໃສ່ນ້ຳຕານທຽມ ແລ້ວກະຄຣີມທຽມ ເປັນເຄັກຂອງຄົນປ່ວຍໂດຍສະເພາະ ມີແຕ່ຢູ່ໃນໂຮງໝໍເນາະ ຢູ່ນອກບໍ່ມີ. ອັນນີ້ຫາ ມື້ວານນີ້ເພິ່ນກິນໂດຣາຍາກິ ຈັ່ງວ່ານອນບໍ່ໄດ້. ແຊມຊື້ໂດຣາຍາກິແຕ່ເຊເວັ່ນມາກິນແລ້ວ ເພິ່ນກິນແລ້ວນອນບໍ່ໄດ້. ມັນມີນ້ຳຕານສູງ ແປ້ງມັນກະໜຽວ ມັນໜຽວນຸ້ມຫັ້ນນະ ໂດຣາຍາກິເນາະ. ຄັນຄົນທຳມະດາກິນກະວ່າແຊບ ວ່າກິນໄດ້ ແຕ່ວ່າຄັນຜູ້ປ່ວຍກິນກະຈະກິນຍາກໆໜ້ອຍໜຶ່ງ ແລ້ວກະຈະນອນຍາກ ຈັ່ງວ່າກະເພາະເພິ່ນທຳງານ ມື້ຄືນນີ້ນອນກະບໍ່ໄດ້ ນອນໄດ້ຊົ່ວໂມງດຽວ ໝົດຄືນ 12 ໂມງຫາ 1 ໂມງ. ເຂົ້າຫ້ອງນ້ຳຫ້ອງໃນແລ້ວກະຊິກິນເຂົ້າແລ້ວບາດນີ້. ຕອນກິນເຂົ້າເພິ່ນໝໍມີຢາໃຫ້ເນາະ ແຕ່ວ່າຢາກິນລົງໄປແລ້ວກະຄືເປັນຢາເຄືອບກະເພາະ ໃຫ້ກິນຢາເຄືອບກະເພາະກ່ອນ. ອ້າວ ບໍ່ໂຟກັສ ກິນຢາເຄືອບກະເພາະກ່ອນ ແລ້ວຈຶ່ງກິນເຂົ້າປຽກ. ກ້ອງບໍ່ໂຟກັສ ໂຟກັສແລ້ວ. ມາພົບກັນໃນສະພາບຜົມແບບຫຍຸ້ງເຫຍິງໜ້ອຍໜຶ່ງ. ຕອນນີ້ແຊມຢູ່ເທິງລົດຕູ້ ກຳລັງກັບມຸກດາຫານ ເພາະວ່າແຊມຈະຕ້ອງໄດ້ເມືອເຮັດວຽກ ເຮັດວຽກພິທີກອນເນາະ ເພື່ອທີ່ຈະຫາເງິນຫຼາຍໆຫັ້ນແຫຼະ ເພາະວ່າການຮັກສາກ່ຽວກັບໂລກມະເຮັງນີ້ ມັນໃຊ້ເງິນຈຳນວນຄ່ອນຂ້າງຫຼາຍເນາະ. ແນວໃດກໍແລ້ວແຕ່ ແຊມຂໍເປັນກຳລັງໃຈໃຫ້ທຸກຄົນເດີ ທີ່ກຳລັງປະສົບ ກັບໂລກມະເຮັງຢູ່ ບໍ່ວ່າຈະເປັນຜູ້ຍິງ ຫຼື ຜູ້ຊາຍເນາະ ເພາະວ່າໂລກມະເຮັງນີ້ແຊມໄດ້ຍິນມາວ່າມີໂອກາດເປັນໄດ້ທັງສອງຄົນ ແຕ່ວ່າຜູ້ຍິງຈະເປັນຢູ່ທີ່ເຕົ້ານົມເນາະ. ຈັ່ງໃດກະແຊມກໍຂໍຂອບໃຈທຸກຄົນທີ່ເປັນກຳລັງໃຈໃຫ້ ຂອບໃຈທຸກຄົນທີ່ເຂົ້າມາເມັ້ນ ຂອບໃຈທຸກຄົນທີ່ເຂົ້າມາໄລ ຂອບໃຈທຸກຄົນທີ່ເຂົ້າມາເບິ່ງເດີ ແລ້ວກໍຝາກຕິດຕາມວິດີໂອຂອງແຊມເດີ. ສ່ວນການມາຢ້ຽມແມ່ຄັ້ງນີ້ກໍຖືວ່າເປັນ EP ທຳອິດເນາະ ເປັນຕອນທຳອິດ ແລ້ວກໍແຊມຈະໄດ້ກັບແລ້ວສຳລັບມື້ນີ້ເນາະ ແລ້ວກໍໄປພົບກັນໃນວິດີໂອໜ້າເດີ. ຂອບໃຈທຸກຄົນເນາະ ແລ້ວກໍຫວັງວ່າທຸກຄົນຈະຊິໄດ້ຮັບຫຍັງແຫຼະໃນວິດີໂອ ບໍ່ຮູ້ເນາະ. ຈັ່ງໃດກໍຂໍໃຫ້ທຸກຄົນຕິດຕາມ Channel ແຊມຈະລີແບບນີ້ຕໍ່ໆໄປເດີ. ໂອ້ຍ ສະເໝົາຈະບໍ່ທັນເດີ. ຂອບໃຈຫຼາຍໆ ແລ້ວພົບກັນວິດີໂອໜ້າຈ້າ ບາຍບາຍ. ແລ້ວກະມີບັກແອມເນາະ ບັກມາຍ ແລ້ວກະເອື້ອຍທູ ອ້າຍຫຼ້າ ແລ້ວກະສາວໃຈ ແລະ ຜູ້ໜຶ່ງອີກທີ່ບໍ່ປະສົງອອກນາມ ໄດ້ສົ່ງແຮງໃຈ ແລ້ວກະເງິນມາຊ່ວຍເຫຼືອ. ຂ້າພະເຈົ້າເອງກໍຂໍຂອບໃຈຫຼາຍໆ ໃນເມື່ອຂ້າພະເຈົ້າເອງຂາດເຂີນ ແຕ່ວ່າໄດ້ຮັບທັງແຮງໃຈ ແລະ ແຮງຊັບຈາກທຸກໆຄົນທີ່ເປັນຍາດຕິພີ່ນ້ອງ ແລ້ວກະອ້າຍເອື້ອຍນ້ອງ ສະມາຄົມແມ່ຍິງຫວຽດກຽວຊາວສະຫວັນນະເຂດ ແລະ ມີຈຳນວນອ້າຍເອື້ອຍນ້ອງທີ່ຢູ່ຕ່າງປະເທດ ກໍຍື່ນມືມາຊ່ວຍເຫຼືອ. ຂ້າພະເຈົ້າເອງກໍຊາບຊຶ້ງໃນນ້ຳໃຈ ແລ້ວກໍຂໍຮູ້ບຸນຄຸນ. ສະຫວັດດີຄ່ະ ພີ່ເປົາຂາ ນີ້ແມ່ແຊມນະ ແມ່ຂອບຄຸນມາກໆນະ ທີ່ພີ່ເປົາຊ່ວຍເຫຼືອດ້ານຊັບ ແລະ ໃຫ້ກຳລັງໃຈແມ່ຕະຫຼອດມາ. ຕຸດຈີນປີນີ້ແມ່ໄມ່ມີອະໄລ ມີແຕ່ຄຳພອນ ສິ່ງໃດທີ່ປະເສີດ ຂໍຈົ່ງເກີດໃຫ້ແກ່ກັບພີ່ເປົາ ລ່ຳລວຍ ລ່ຳລວຍ ເສດຖະກິດພີ່ເປົາຈົ່ງຮຸ່ງເຮືອງ ສາທຸ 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 ຂໍໃຫ້ສິ່ງສັກສິດຄຸ້ມຄອງພີ່ເປົານະ.